ดูดิอันนี้เพื่อยูเครนก็น่าสมบูรณ์ให้ประชาชนในตรงจีนเนี่ยเพื่อแค่แค่ไปนั่งเงินดาวน์บ้านสิเราจะตัวเราอันนี้ก็เพื่อสิเพื่อแค่จะรัสเซียกับเจ้าจ้างกันไปให้ประชาชนในตรงจีนเลยฮะแต่เนี่ยเมียนในน้องเนี่ยเพียงแต่ยังเสียสิบปีลงในเนี่ยด้วยแต่ก็รู้ว่าเชียร์คัมบูเนี่ยจะเพียงหันด้านไหนบุกเข้าเข้าสิบไปเลยไม่กูไลฟ์เดียดาก็เส้นเทนิกามีอันนี้สิยูเครนจะพูดมีอันด้วยเราจะสิเนี่ยเสียสิบช่วงสิตัวเราอย่างเช่าเช่าเนี่
ဒီနေ့ကတော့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 
ဒီလိုလုပ်တာဟာနောင်ရာစုနဲ့ဆက်ဆက်အမှတ်ရနေစေမဲ့ကျောင်းဘက်ဖွဲ့ဆိုးရွားတဲ့လုပ်ရဖြစ်တယ်လို့၎င်းကဆိုပါတယ်။ ရှားရဲ့ပြစ်ခတ်မှုတွေကယူကရိန်းမျိုးရေးစီကိုလူသားချင်းစာနာမှုဆိုင်ရာအကူအညီများပေးဖို့ရန်ကြိုးပမ်းမှုတွေကိုပိတ်ဆို့ထားကြောင်းဇယ်လန်စကီးကပြောကြားခဲ့ပါတယ်။ဝန်ရံထားတဲ့မြောက်ပိုင်းချာနီကီမြို့မှာလည်းအရက်သားတွေကိုပါပြစ်မှတ်ထားတိုက်ခိုက်ခဲ့တဲ့အတွက်ဒါဇင်နဲ့ချီသေဆုံးခဲ့ရပြီးစေယုံတေယုံကိုပါထိမှန်ခဲ့ကြောင်းမျိုးတော်ဝင်ကပြောကြားခဲ့ပါတယ်။မြို့ကလူသားချင်းစာနာမှုဆ